ບໍລິສັດ AI and Robotic Manager ຫຼື ARV ຮ່ວມກັບ Skyler Solution ຈັດງານ ARV and Skyler Open House 2026 ເປີດບ້ານນຳສະເໜີສັກຍະພາບດ້ານປັນຍາປະດິດ ຫຼື AI ແລະ ເທັກໂນໂລຢີໂດຣນອັດສະລິຍະ ເພື່ອຍົກລະດັບການດຳເນີນງານຂອງພາກທຸລະກິດ ແລະ ອຸດສາຫະກຳ ພ້ອມໂຊໂຊລູຊັນທີ່ສາມາດນຳໄປໃຊ້ງານໄດ້ຈິງ. ພາຍໃນງານມີການສາທິດການໃຊ້ງານໂດຣນຫຼາກຫຼາຍຮູບແບບ ທັງໂດຣນສຳລັບສຳຫຼວດພື້ນທີ່ຂະໜາດໃຫຍ່ ແລະ ພາລະກິດເຝົ້າລະວັງຄວາມປອດໄພ, ໂດຣນສຳລັບຂົນສົ່ງສິ່ງຂອງໃນພື້ນທີ່ຫ່າງໄກ ຫຼື ພື້ນທີ່ປະສົບໄພ, ຮອງຮັບນ້ຳໜັກໄດ້ສູງສຸດ 30 ກິໂລກຣາມ, ພ້ອມລະບົບທີ່ລາຍງານອຸນຫະພູມ ແລະ ຄວາມຊື້ນແບບຣຽວທາມ, ລວມເຖິງໃຊ້ໂດຣນຕິດຕັ້ງກ້ອງຄວາມລະອຽດສູງ ແລະ ກ້ອງຄວາມຮ້ອນ ຕວດສອບແຜງໂຊລາເຊວລອຍນ້ຳຢ່າງແມ່ນຍຳ ແລະ ລະບົບສະຖານີໂດຣນອັດຕະໂນມັດທີ່ສາມາດປ່ອຍບິນກັບຖານ ແລະ ຊາດແບັດເຕີຣີໄດ້ເອງດ້ວຍ ເພື່ອເສີມປະສິດທິພາບດ້ານຄວາມປອດໄພ. ນອກຈາກນີ້ຍັງຮ່ວມຖ່າຍທອດວິໄສທັດ ແລະ ແນວໂນ້ມການປະຍຸກໃຊ້ AI ແລະ ເທັກໂນໂລຢີໂດຣນ ເພື່ອຊ່ວຍເພີ່ມປະສິດທິພາບການດຳເນີນທຸລະກິດ, ລົດຕົ້ນທຶນ ແລະ ຂັບເຄື່ອນພາກອຸດສາຫະກຳໄທສູ່ການເຕີບໂຕໃນຍຸກດິຈິທັລ.